ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସିଯାଇଛୁଁ ବରପାଲିର ରିୟାନ୍ସ ହ୍ୟାଣ୍ଡଲୁମ୍ ବିଶ୍ୱଜିତ ମେହେରଙ୍କର ଘରକେ। ଆଜି ଆମେ ଥାନ କଲେକ୍ସନ ଦେଖମା। ସବୁ ଥାନ କଲେକ୍ସନ ହିଁ ରହବା। ଦେଖୁନ୍। ଦେଖୁନ୍, ଇଟା ଥାନ କଲେକ୍ସନ ଆସିଯାଇଛେ। ପ୍ରାଇସ୍ ଟା ଇତାର କାଣା ରହୁଛେ? ପ୍ରାଇସ୍ ଟା ରହବା 3400 ଟଙ୍କା ରହବା। 3400 ଟଙ୍କା। ଇଟା ଗୁଟେ ଦେଖୁନ୍, ଭାଇରାଲ ଡିଜାଇନ ଟେ ନା ଇଟା? ହଁ, ଭାଇରାଲ ଡିଜାଇନ ଟେ। ଆଉ ଇତାର ପ୍ରାଇସ୍ ଟା? ଇଟା 3200 ଟଙ୍କା ରହବା। 3200 ଟଙ୍କାରେ। ଇଟା ଗୁଟେ ଦେଖୁନ୍, ମେହେନ୍ଦି କଲର, ଆଉ ଇଟା ଡିପ୍ କଫି ଅଛେ ନା? ହଁ, ଇଟା ବି 3200 ଟଙ୍କା ଲାଗବା। 3200 ଟଙ୍କାରେ। ଦେଖୁନ୍, ଥାନ ର ଆଜି ବେଷ୍ଟ ବେଷ୍ଟ କଲେକ୍ସନ ପୁରା ଲୋ ପ୍ରାଇସ୍ ରେ ଆସିଯାଇଛେ। ଇଟା ବି 3200 ଟଙ୍କା ଲାଗବା। ଇଟା ବି 3200 ଟଙ୍କାରେ ଆସିଯାଉଛେ। ଇଟା ଗୁଟେ ରାମା ଗ୍ରୀନ ରେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ଡିଜାଇନ ଅଛେ ଯେ ଯାହାକେ ଦରକାର ଜଲଦି ଜଲଦି ଇତାର ଚାରଟା କଲର ବି ଆସିଯିବା। ଓ, ଇ ଡିଜାଇନ ରେ ଚାରଟା କଲର ଆସିଯାଉଛେ। ଚାରଟା କଲର ବି ଆସିଯିବା। ଦେଖୁନ୍, ରାମା ଗ୍ରୀନ, ଇଟା ଆସିଗଲା ସୁମତି କଲର, ରେଡ କଲର। ଇଟା ଆସିଯିବା ବ୍ଲୁ। ବ୍ଲୁ କଲର ରେ ଦେଖୁନ୍, ଚାରଟା କଲର ଆପଣଙ୍କୁ ଦେଖା ଆଉ ଆସିଯିବା ବ୍ଲାକ୍। ବ୍ଲାକ୍ କଲର ରେ। ଇଟା ଯେନ୍ଟା ବି ନେବେ 3800 ଟଙ୍କା। 3800 ଟଙ୍କାରେ। 3800 ଟଙ୍କା ଆସବା। ଦେଖୁନ୍, ଯେନ୍ଟା ନେବେ 3800 ଟଙ୍କାରେ। କେତେ ସୁନ୍ଦର ସୁନ୍ଦର ଡିଜାଇନ ଥାନ କଲେକ୍ସନ ଉପରେ ଆସିଯାଇଛି ଦେଖୁନ୍। ଇଟା ବିଲେଇ ଡିଜାଇନ ହେ। ଇଟା ବିଲେଇ ଥାନ। 3800 ଟଙ୍କା ଆସବା। 3800 ଟଙ୍କାରେ। ଇଟା ଗୁଟେ ଆସିଗଲା ମଠା କଲର ରେ, ପୂଜା ପାଠ ଲାଗି ବହୁତ ବଢିଆ ରହେସି। ଇଟା 3300 ଟଙ୍କା ଲାଗବା। 3300 ଟଙ୍କାରେ ଦେଖୁନ୍। ଇଟା ମଠା କଲର ଉପରେ ବହୁତ ସୁନ୍ଦର ସୁନ୍ଦର ଡିଜାଇନ ଅଛେ। ଇଟା ଗୁଟେ କଲେକ୍ସନ ଦେଖୁନ୍, ଇଟା ଅଛେ ରାଉଣ୍ଡ ଟେରାକୋଟା ଉପରେ। 4200 ଟଙ୍କା ପଡବା। 4200 ଟଙ୍କାରେ ଇଟା ଆସିଯାଉଛେ। ଇନୁ ତ ଆଉ ବି ବହୁତ ସୁନ୍ଦର ସୁନ୍ଦର କଲେକ୍ସନ ଅଛେ। ଆଜି ତ ଆମେ ବହୁତ ସାରା କଲେକ୍ସନ ଦେଖଲା, ଆଉ ଲଙ୍ଗ ଭିଡିଓଟା ରିଲେଟେଡ ଭିଡିଓରେ ଦିଆ ହେଇଛେ, ଆପଣ ମାନେ ଯାଇକରି ଟିକେ ଚେକ୍ କରିନେବେ।